ଜୁହାର କରୁଛେଁ। ଇ ସାନ୍ ସାନ୍ ବାଲ୍ ବାଚ୍ଚା ମାନକେ ମୋର୍ ଅଭିନନ୍ଦନ। ଏତ୍ ରେ ବୁଆ, ମାଇ ଲକ୍ଷ୍ମୀକେ ଶରଣ କରି କରି ଆସୁଛେଁ ରେ ମା। କାଁ କରବ ରେ ବୁଆ? ଇ ରଜା ଘରେ ହେଲେ, ହେଁ? ଦୁଇଟା ରାଣୀ ତ ଦୁଇଟା ପିଲା। ଦିନ ବାଟେ ବି ଛନକ ରେଷ୍ଟ ନି ମିଲବାର। ହେଥିର୍ ଲାଗି ଆଜ୍ ମାକେ ମୁଇଁ ବି ଗୋଟେ ପିଲା ଡଗରଉଛେଁ, ହେବା ବୋଲେ। କେ ଜାନେ ବୁଆ, ବୁଢ଼ୀ ବୁଢ଼ା ବେଲକେ ହେବା କି କେନ୍ତା ଯେ, ମାକେ ଟିକେ ଶରଣ କରି କରି ଆସୁଛେଁ। ଖୁବ୍ ଦୂରନୁ ରେ ବୁଆ, ମା କିନ୍ ଲଗେ ବି ମୋକେ ଦେଖା ଦର୍ଶନ ନାଇଁ। ଇ ଯେତ୍କି ଇ ବାବୁ ପିଲାମାନେ ଆର୍ ଇ ନାନୀ ପିଲାମାନେ, ଇ ବାଞ୍ଝନ୍ ବୁଢ଼ୀକେ ହେସି ତାକେ ରେ ବୁଆ, ବଲି କରି ଯେନ୍ତା କଥା କହି ଦଉଛନ୍ ଯେ ନି କହ ନା। ମୁଇଁ ବାଟ ଘାଟ ଆର୍ ଚାଲି ନାଇଁ ପାରବାର୍। ହେଥିର୍ ଲାଗି ମାକେ ମୁଇଁ ତାକେ ଗୋଟେ ଡାଲଖାଇ ପୁରା ତାକେ ଶରଣ କରି କରି ମୁଡ଼ିଆ ମାରୁଛେଁ। ପାହାଡ଼ ପୁରରେ ତୋର ଗୋଡ଼େ ପୂଜା ପାଉଅଛୁ ତୁ ଭୂତ ମୋଡ଼େ। ପତର ଦେଉଲେ ତୋର, ପତର ଦେଉଲେ ତୋର, କୁରୁଡ଼ି କୁଡ଼ି ପିନ୍ଧିଛୁ ଶାଢ଼ୀ, ଡୋକରୀ ବୁଢ଼ୀକେ ହିଙ୍ଗୁଲାଇ ଗୋ, ଡୋକରୀ ବୁଢ଼ୀକେ ହିଙ୍ଗୁଲାଇ ଗୋ। କଣ୍ଠ ଦେଶେ ତୋର ମନ୍ଦାର ମାଲ, ଲୋ ଲୋ ତୋର ମୁଖ ମଣ୍ଡଳ, ଓଡ଼ିଶାରେ ନାମ ତୋର, ଓଡ଼ିଶାରେ ନାମ ତୋର, ଉଡ଼ଇ ବାନା ମିଲଇ ଦାନା, ମିଲଇ କନାକେ ହିଙ୍ଗୁଲାଇ ଗୋ, ମିଲଇ ଦାନା, ମିଲଇ କନାକେ ହିଙ୍ଗୁଲାଇ ଗୋ। ଏ ବୁଆ, ତୋର ବଡ଼ ମା ରେ, ମୁଇଁ ହେତି ଲାଗତି କଣେ ମନ୍ ନାଇଁ ବୁଝଲା କେ ସନେ ଧରସି ବୋଲଛେଁ। ନାଇଁ କାନ୍ଦ ପୁତା, ନାଇଁ କାନ୍ଦ। ଏ ବୁଆ, କାଲକେ ରଜା ଘର୍ ଏକୁସିଆ ହେବା। ସବିଲ୍ ମା ବୁଆ ମାନେ ଏବ ରେ ବୁଆ। ମୁଇଁ ସତ୍ କଥା ରେ ବୁଆ ଭୁଲି ଯାଇଛେଁ। ମୁଇଁ ତ ବୁଲି ଆସିଛେଁ ଯେ ଲିଆ ମୁଟେ ଖେସି। ରଜା ଘର୍ ଲୋକେ ତ ନି ଖେଇ ହେ। ଏନେ ଦୁଇଟା ପିଲା ତ ନାତି ପିଲା ମାନେ ଏନେ ହଗି ଦଉଛନ୍ ତ ଗଦା ଗଦା। ହେତି ଲାଗି ଲିଆ ମୁଟେ ଖେଇ ହେସି କେଁ? ଆର୍ ବୋଲେ ନାତି ତ ଯେନ୍ତା ସିଅନ୍, ଛି, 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 ଯେନ୍ତା ସିଅନ୍। ଗରି ଯୋ ଦୁଇଟା ରାଣୀ ତ ଦୁଇଟା ପିଲା। ଏ ମା, ମାନେ, ମୁଇଁ ଯାଏସି ବୁଆ।